ଏ ମା, ତହୁଁ ଦୂତୀକା ସତରେ ଚାଲିଲେ। ଆର୍ ଧରି ଦୂତୀ କଲା। ଆର୍ ଧରି ଦୂତୀ କଲା। ଜେନା ହୋ ପକ୍ର। ମୋର୍ ତ ଲୀଳା, ଏ କାଲେ ନାଇଁ କି ବେଲେ ନାଇଁ, ତମେ ଏତ୍କି ନିଶା ରାତି କାଁ ଯେ ଆସ୍ଲ ବୋଲୁଛେ? ଆମର୍ ମର୍ଜି ନା ଗୋ ମାମୁ, ଆମେ ଅଧା ରାତି ବି ଆଇମୁ, ସକାଲ ପୁଆକେ ବି ଆଇମୁ। ଜେନା ହୋ ପକ୍ର। ହଁ। ତମେ ଏକଲା ଆସିଛ କି ତମର ସେମାନେ ବି ଆସିଛନ୍? ଆମର୍ ସେ ପମ୍ ପମ୍ ବି ଆଇଛନ୍ ଗୋ। ହେନ୍ତା କେଁ? ହଁ। ଯେ ଇଏ ଆମେ ସୁର୍ ପାଇଥିଲୁ ଯେ ତମର ସେତାକୁ ଉପରେ ପାରାଲିସ୍ ହେଇଯାଇଥିଲା। ପେଲିଓ ହେଇଛେ ଗୋ। ହେନ୍ତା କା? ହଁ। ଆଗୋ, କେନ୍ତା କର୍ମା ଭିତରର୍ କଥା, ନିଜର୍ ମକର ହେ। ଏ, ତୋର୍ ମୋର୍ କାନ ଭିତରି କଥା, ହେତା ବି କହିଦେ ସମିତା ମାର୍ଶାଲ। ଏନ୍ତା ଏନ୍ତା କରି ଯିବୁ ଯେ କେନ୍ତା ନାଇଁ ଜାନ। ତୋର୍ ସାଙ୍ଗେ ଟିକେ ଆଡଜଷ୍ଟ ଟିକେ କରିଦେବୁ ମତେ। ଖାନ୍ଦେ ହାତ ପକାସିନେ। ହେ, ପକଉଛେ। ତୁଇ ଚାଲ୍ ନା ମତେ ନେ। ଆଗେ ଆଗେ ତୁଇ ଚାଲ। ହଁ, ଚାଲ। ଏ ମକର। କାଁ ହେଲା ଲୋ? ଏ ଯେ ତୁମର ଏନରା ମକର। ହେନ୍ତା କାଁ? ହଁ। ହେନ୍ତା ହେଲେ ଲୋ ମକର, ଆମେ ଜହାଟେ କରୁଛେ। ଶୁନ୍ ତ, ଆମର ଆଡ଼େ ଏନ୍ତା ଜହ ନାଇଁ କରନ୍। ଆମରଟା ଡାଇରେକ୍ଟ ପେଟି ଲାଗିଯିବା ବେଟି। ହେନ୍ତା କାଁ? ଲାଗ ଛାଡ଼ ହେଇ। ଏ ନନୀ, ଏ ସେ ଅଁରା ମକର ଘରେ ବି ଆସିଛନ୍। ଜୁହାରଟେ କରିଦେବ। କିଟା ହଉଛେ ଗୋ? ଏ ପୁଆ, ଇଟାକେ ଶିଷ୍ଟାଚାର କିଛି ଜଣା ନାଇଁ କାଁ? ଯେ ତୁମେ ଯେ ଟିଣା କେଲେ କାଁ ମଜା ମାରୁଥିଲ? ଏ ଟିଣା କେଲେ ବତାବାର କଥା କାହାକେ କେନ୍ତା କରସନ୍ କାଣା? ଏ ନନୀ। ମୁଇଁ ହେଥିଲେ ବନେ ବତାତି। ନନୀ ଲୋ, ହେନ୍ତା କରି ଜୁହାର କରା ହେବା କାଁ ରେ ବେଡ଼ି? ମୁଡ଼ିଆଟେ ମାରି ଦିଅ। ପେଟି ଲାଗି ଯାଉ। ତୁମେ ଆଗ ଦେବ। ମୁଇଁ ଆଗ ଦେ। ହେଲେ ପେଟି ଲାଗିଛି କି ନା ଲାଗି ଚେକ୍ ଟିକେ କରବାକେ ପଡବା ମତେ। ଏ, ମୋ ଆଗ ପୁରା ପେଟଟା ଆଜି କୁତୁଲେଇ ଯାଉଛେ। ହଁ, ଠିକ୍ ଅଛି। ଏ ମା, ଭଲେ ତ, ନଲେ ତ, କୁଲିଆ ଡେଗଲା ଘାଇ। ଆର୍ ବାବୁ ହଉ କି ନନୀ ହଉ, କିଏ କରବା ପାଇ ଜାନଛୁ କି ନି? ତୋର ମ୍ୟାନେଜର। ହାୟ ଲାଗବା। ଏ ମାଇ, ମୋର୍ ମୁନି କେ ଦେଖ ରେ। ଏ ମା, ହୀରାକୁଦର ବିଜଲି ବତୀ ମନ କଲେ ଘାଇ ଜଲସି, ତୁମର ଲାଗି ବାଣ୍ଡି ଗୋ, ବାଣ୍ଡି ଗୋ, ବାଣ୍ଡି ଗୋ, ବାଣ୍ଡି ଗୋ, ଆମର ଘର ତରା ତରା ବୁଲସି, ଆମର ବନ ତରା ତରା ବୁଲସି, ଆମର ଘର ତରା ତରା ବୁଲସି, ଆମର ସମ୍ବଲପୁର ଯାକର ବୁଲସି। ହଁ। ଯା ଉଠି ଯା। ଜେନା ହୋ ମକର। ହଁ? କେତେ ଦିନ ଆସଲ ନାଇଁ କାଁ? ଆରୁ ମୋର୍ ଛାତି ଦେଖୁଛ? ହଏ, କେଡ଼େ ଫୁଲିଛେ ତ। ହଁ। ନାଇଁ ଫୁଲବା। ମକର ଘରକେ ଆଇଛୁ ନାଇଁ ଗୋ? ଇଏ ଆଗ କେନ୍ତା ତୁମର ପାଖରୁ ପତଳା ଥିଲା। ଯେ କାଣା କାଣା ଖୁଆଉଛ ଏନ୍ତା କରି ବୋଲୁଛେ? ଯେ ଏବେ ଗୁଟେ ଅନଲାଇନରେ ଗୁଟେ ଔଷଧଟେ, ମେଡିସିନଟେ ମୁଇଁ ଏତାନେ ଅର୍ଡର କରି। କାଣା ଗୋ? ସବୁଦିନ ଏନ୍ତା ପତଳା ହେଇକି ଥିବ, ମତେ ପତଳା ନା ବିଲକୁଲ ପସନ୍ଦ ନାଇଁ ଲାଗେ। ହେନ୍ତା କାଁ? ଯାହା ହେବା ମୋଟା କର, ବଡି ମାର କର। ହେ କି ନାଇଁ ଭାଇ? ଏ ମେଡିସିନ ସଙ୍ଗେ ସଙ୍ଗେ ଆମେ ବଏଲର। ହେ ମେଡିସିନ ତୁମର ନିମିକେ ଖୁଆ ଦେଖବ, 4 ଦିନ ମତେ ଛାଡି ଦିଅ ଦେଖବ। ଆମେ ତ ଆମେ ଠକି ହେମା ନାଇଁ। ବିହା ହେଇକିରି ଗଲା ଦିନ ଦିନେ ହେଲେ କି ଛରେ ହେଲେ ଆସିଥିତେ। ଚିନ୍ତା ନାଇଁ କର, ମୋର ଭୁଲ। ଏତ୍କି ନିଶା ରାତି ପଳେଇ ଆସିଛନ୍ ଯେ ନାଇଁ ଡର ହେଲେ। କାଁଟା ଡରବ? କିଛି ନାଇଁ ଡର। କିଛି ନାଇଁ ନା। ଚିନ୍ତା ନାଇଁ କର, ଚଲାଲେ ସବୁ ଚଲବା ଆମର। ହେତା କେଁ? ହଁ। ଏ କାହିଁ ଆଇଲା ତ ମକର ମତେ ଲାଗୁଛେ ଡର। ଏ କାହିଁ ଆଇଲା ତ ମକର ମତେ ଲାଗୁଛେ ଡର। କାଁ ହଉଛ ବୋଲୁଛେ? ହେଟା, ସେଟା ମାରେ ନା, ଖୁସିର ମାରେ। ହଁ। ହେକୁ ପାକୁଲାର ମତେ ନାଇଁ। ମାମୁଁ ଗୋ, ଏ ବିହା ହେଲା ଦିନୁ ତୁମେ ନାଇଁ ଆସୁଥିଲ ଦିନେ, ଆଜି କେନ୍ତା ପଳେଇ ଆସିଛ, କାଣା ଭାବିଛ ମନେ? ସତେ ବୋଲେ। ବୁଢ଼ାକେ ଢୁକ୍। ମକର ହୋ, ସତେ ଲୋ ମକର, ତମକୁ ଦେଖିକରି ମୋର ଛାତି ଭିତରଟା କେନ୍ତା କେନ୍ତା ହେଇଗଲା ଲୋ, ଜାଣିଛ? ଖୁକି ହୁଅନି ଯେ। ହଁ? ଗୋଟେ କାମ କର ନା, ଆମର ସେ କୁଲର ନେଇକି ନେଇଯିବ। କିଏ ଯିବ? ଗୋ।